ཇུ་ལེ་ཚང་མ་ལ། ངས་ལཱསྟ་ཊའིམ་ཡོད་ཟེར་སྤིན་ཚང་མ་ལ་གི་སི་ཊི་རོ་ཀེ་མིས་ཊི་རི་ནང་ཀོ་ང་དང་ལཱསྟ་ཕརསྟ་ཊུ་ཀི་ལཱས་ངས་རི་པིཊ་ཅོ་ཨིན་ཟེར་ཏེ་བཊ་སོ་རི་ཡུ་པོ་སི་བལ་མི་ནུག་དག་ས་ཡ་ཅི་ཕི་ཟེར་ན་མིཌ་ཨོ་གསྟ་ནང་ཀོ་སི་ལེ་བས་ཀམ་པི་ལིཊ་ཅོ་གོས་ཤོད་ལེ། ཏེ་ནེ་ཨ་གར་ཡང་ང་ཊའིམ་ཐོབ་པ་ཅིག་པོ་ངས་ལ་དྭགས་ཀྱི་ལེང་གུ་ཨེཇ་ནང་ངས་ཡང་བི་ཌི་ཡོ་ངས་ཅོས་ཏེ་ཀ་ལེན། ད་དག་ས་ང་དང་ཕི་ལ་ཧལ་ལེ་དེ་རིང་བོ་ང་དང་ཅི་ཅོ་ཨིན་ཟེར་ན་ཀོན་སེཔཊ་ཨོཕ་ཀའི་རལ་ལི་ཊི་ཀ་ང་དང་སི་ཊ་ཌི་ཅོ་ཨིན་སོང་། ཀོན་སེཔཊ་ཨོཕ་ཀའི་རལ་ལི་ཊི་ང་དང་སི་ཊི་རོ་ཀེ་མིས་ཊི་རི་ནང་ཀོ་ཅི་ནོག་ཟེར་ན། ཀའི་རལ་ལི་ཊི་ཀོའི་ཀ་ཟུག་ཞིག་ད་མོ་ལི་ཀིའུལ་ཡོད་ཀྱག། ང་དང་མོ་ལི་ཀིའུལ་ཅིག་འགྲོ་ཀ་མོ་ལི་ཀིའུལ་ཅིག་ནང་ཀོ་ཅི་ཡོད་ཀྱག་ཟེར་ན་ཨེ་ཊམས་ཡོད་ཀྱག། ཡང་ཀ་བི་ཊུ་ཀར་བོན་ཨེ་ཊམས་གུན་ནེ་མོ་ལི་ཀིའུལ་གུན་ནེ་ནང་ཀོ་ཅི་ཡོད་ཀྱག་ཟེར་ན་གུ་རུབས་ན་ཌིཕ་རེནཊ་ཡོད་ཀྱག་སོང་། ཏེ་ཙོགས་མོ་ལི་ཀིའུལ་ཅིག་ཀ་བོ་ང་དང་སི་མི་ལ་རི་ཊི་མེད། ཀ་ནང་ཀོ་སི་མེ་ཊྲིག་མེད། ཏེ་བོ་ངོ་ན་ང་དང་ཅི་ཟེར་ནོག་ཟེར་ན་ཀའི་རལ་ལི་ཊི་ཟེར་ནོག་ལོ་སོང་། ཀའི་རལ་ལི་ཊི་ཨ་གར་འོ་ཏེ་མོ་ལི་ཀིའུལ་ངི་ནང་ཀོ་ཌིས་སི་མེ་ཊྲི་ཡོད་ན། ཏེ་ནེ་འོ་ཏེ་བོ་ཅི་ནོག་ཟེར་ན་ཨོབ་ཊི་ཀ་ལི་ཨེག་ཊིབ་ནོག་ལོ། ད་ཨོབ་ཊི་ཀ་ལི་ཨེག་ཊིབ་ནང་ཨོབ་ཊི་ཀ་ལི་ཨིན་ཨེག་ཊིབ་བོ་ང་དང་ཀ་ཟུག་ཨའི་ཌེན་ཊི་ཕའི་ཆ་ནོག་ཟེར་ན་ཀོའི་བི་སི་ཊྲག་ཅར་ཀ་ཟུག་ཞིག་ཀམ་པའུནཌ་ཨིན་འགྲོ་ཡ་ཨོབ་ཇེཀ་ཊ་ཨིན་འགྲོ་མོ་ལི་ཀིའུལ་ཨིན་འགྲོ་ཀ་བོ་སུ་པར་ཨིམ་པོ་ཟི་བལ་ཆ་ཏེ་བོ་ཅི་ནོག་ཟེར་ན་ཨེ་ཀའི་རལ་ཨིན་ནོག། ཀ་བོ་སི་མེ་ཊྲིག་ཡོད་ཀྱག། ཏེ་ནང་ཀོ་སི་མི་ལ་རི་ཊིས་ཡོད་པ་སང་ཁོང་སུ་པར་ཨིམ་པོ་ཟི་བལ་ཆ་ནོག། ཏེ་བོ་ན་ཨེ་ཀའི་རལ་ཟེར་ནོག། ཇབ་ཀི་ཀ་བོ་ནོཊ་སུ་པར་ཨིམ་པོ་ཟི་བལ་ཨིན་ཏེ་བོ་ཀའི་རལ་ཨིན་ནོག། ཀ་བོའི་མི་རར་ཨི་མེ་ཇེས་གུན་ཅི་ཆ་ཀྱག་ཟེར་ན་ཨ་གར་སི་མེ་ཊྲིག་ཡོད་ན་ཀ་ཏོ་ཅི་ཡོད་ཀྱག་ཟེར་ན་ཨེ་ཀའི་རལ་ཨིན་ནོག། ཇབ་ཌིས་སི་མེ་ཊྲིག་ཡོད་ན་ཀ་ཏོ་ཀའི་རལ་ཨིན་ནོག། ད་ང་ཏི་ཨི་ཀའི་རལ་ལི་ཊི་ཊར་མི་ནོ་ལོ་ཇི་བོ་ང་དང་ཀ་ནེ་ཡོང་ཀྱག་ཟེར་ན། ཀའི་རལ་ལི་ཊི་ཝརཌ་མད་ལབ་པོ་ཁོ་རང་ཅི་ནོག་ཟེར་ན་ཧེན་ཌེཌ་ནེས། ཇེ་སེ་ཀི་ང་དང་ཕོར་ཨེག་ཛམ་པལ་ང་དང་རང་རའིཊ་ཧེན་ལེཕཊ་ཧེན་ཟེར་ཏེ་ཡོད་ཀྱག་པ། ང་དང་རའིཊ་ཧེན་ནང་ལེཕཊ་ཧེན་རི་ལེ་ཤན་ཤིབ་པོ་ཅི་འདུག་ཟེར་ན་རའིཊ་ཧེན་བོ་མི་རར་ཨི་མེཇ་བོ་ལེཕཊ་ཧེན་ཨིན་ནོག་ཧ་ལ། ཇབ་རའིཊ་ཧེན་རི་ལེཕཊ་ཧེན་བོ་མི་རར་ཨི་མེཇ་སོང་པ་སང་ཨ་གར་ལེཕཊ་ཧེན་བོ་ང་དང་རའིཊ་ཧེན་རི་ཁ་ཐོག་ང་དང་ཨོ་ཝར་ལེ་པིང་ཅོ་ཅེས་པོ་ཅི་ཆ་ཀྱག་ཟེར་ན་ཁོང་ནི་ནང་ཀོ་སུ་པར་ཨིམ་པོ་ཟི་བལ་ཆ་མེད་ཀྱག། ཏེ་ནེ་ཏེ་ན་ཨེ་ཀོར་ཌིང་ལི་ང་དང་ཅི་ཟེར་ཏེ་ནོག་ཟེར་ན་ཀའི་རལ་ལི་ཊི་བོ་ཀའི་རལ་ལི་ཊི་བོ་ང་དང་ཅི་ཡོད་ཀྱག་ཟེར་ན་ཀའི་རལ་ལི་ཊི་བོ་པྲེ་ཟེནཊ་ཡོད་ཀྱག་ཟེར་ནོག། པར་ཊི་ཀུ་ལར་མོ་ལི་ཀིའུལ་ཅིག་ཨིན་འགྲོ། པར་ཊི་ཀུ་ལར་ཀམ་པའུནཌ་ཨིན་འགྲོ། ཏེ་ང་དང་ཨེ་ན་ལོ་ཇི་ཀལ་ཨེག་ཛམ་པལ་ཨིན་ནོག། རའིཊ་ཧེན་ནང་ལེཕཊ་ཧེན་སོང་ལེ། ཏེ་ནེ་ནེགསྟ་ཨ་གར་ང་དང་ཨེག་ཛམ་པལ་ཅིག་ཨིན་ན་ཨི་ནང་ཀོ་ཅི་ཡོད་ཀྱག་ཟེར་ན་ལེག་ཊིག་ཨེ་སིཌ། ལེག་ཊིག་ཨེ་སིཌ་ནང་ཀོ་ཅི་ཡོད་ཀྱག་ཟེར་ན་ང་དང་སེན་ཊར་ལི་སེན་ཊར་ཀར་བོན་དུ་ཨི་ཕརསྟ་སི་ཊྲག་ཅར་ཀ་བླུ་ཀ་ལར་ཏེ་ནང་ཀོ་མེན་ཤན་ཅོས་ཏེ་ཡོད། འོ་ཏེ་ནང་ཀོ་སེན་ཊར་ཀར་བོན་བོ་ཅི་ནོག་ཟེར་ན་ང་དང་ཀའི་རལ་ཀར་བོན་ཟེར་ཏེ་ནོག། ཀའི་རལ་ཀར་བོན་ཅི་ཕི་ཨིན་ནོག་ཟེར་ན་ཨི་ནང་ཀོ་ང་དང་གུ་རུབ་ཚང་མ་ཅི་འདུག། COOH་འདུག། ཅིག་ཅིག་OH་འདུག། ཅིག་ཅིག་CH3་འདུག། ནི་ཡང་ཅིག་ཅིག་ཅི་འདུག་ཟེར་ན་H་འདུག་ཧ་ལ་ལེ། ཏེ་ནེ་འོ་ཏེ་ཕི་ཡ་ཨི་ཀ་མོ་ལི་ཀིའུལ་བོ་ང་དང་ཀའི་རལ་ཨིན་ནོག་ཟེར་ཏེ་ནོག། ཅི་ཕི་ཟེར་ན་ཁོ་ནི་གུ་རུབ་གསུམ་ཅི་ཡོད་ཀྱག་ཟེར་ན་ཌིཕ་རེནཊ་ཡོད་ཀྱག། ཨ་གར་ཨི་ཀམ་པའུནཌ་དེ་ལེཕཊ་ཧེན་རའིཊ་ཧེན་སའིཌ་ཀ་ཨ་གར་ང་དང་མི་རར་ཅིག་བོར་ན་ཏེ་ནེ་ཁོའི་མི་རར་ཨི་མེཇ་བོ་ཀ་ཀ་ཌྲོ་ཅོས་ཏེ་ནོག། ངས་རེཌ་ཀ་ལར་རི་ནང་ཀོ་ཌྲོ་ཅོ་ཁན་ནི་ཨི་མེཇ་བོ་ཅི་ནོག་ཟེར་ན་མི་རར་ཨི་མེཇ་ཨིན་ནོག། ད་ཨི་ནང་ཀོ་ཅི་མེན་ཤན་ཅོས་ཏེ་འདུག་ཟེར་ན་ཨི་ཀར་བོན་བོ་ཅི་ནོག་ཟེར་ན་ཀའི་རལ་ཀར་བོན་ཨིན་ནོག། ཨི་ཀ་བོ་སི་ཊར་མཱརཀ་ཅོས་ཏེ་ཡོད། ཏེ་ནེ་ཏེ་ཀའི་རལ་ཀར་བོན་ན་ཡང་མིང་ཅི་ཟེར་ཀྱག་ཟེར་ན་ཀའི་རལ་སེན་ཊར་ཟེར་ཏེ་ཡང་ཟེར་ཀྱག། སི་རོ་ཇེ་ནིག་སེན་ཊར་ཟེར་ཏེ་ཡང་ཟེར་ནོག། ཡ་ཀའི་རལ་སེན་ཊར་ཡ་ཀའི་རལ་སེན་ཊར་ཟེར་ཏེ་ཡང་ཟེར་ནོག། སི་རོ་ཇེ་ནིག་སེན་ཊར། ཨི་ལེག་ཊིག་ཨེ་སིཌ་ཨིས་ནོཊ་ཨི་ཨི་མེཇ་བོ་ཅི་ནོག་ཟེར་ན་ནོཊ་སུ་པར་ཨིམ་པོ་ཟི་བལ། ཇབ་ཨི་ང་དང་མོ་ལི་ཀིའུལ་ཨིན་ནོག་པ། ཨི་མོ་ལི་ཀིའུལ་བོ་ཨ་གར་ང་དང་ཀམ་པའུནཌ་བོ་ང་དང་ཨི་ལེཕཊ་ཧེན་སའིཌ་ཀམ་པའུནཌ་ཀ་ང་དང་ཨོ་ཝར་ལེབ་ཅོ་ཅེས་པོ་ཁོང་སྐ་ཅི་ཆ་ཀྱག་ཟེར་ན་སུ་པར་ཨིམ་པོ་ཟི་བལ་ཆ་མེད་ཀྱག། ཏེ་ཕི་ཡ་ཨི་ཀམ་པའུནཌ་བོ་ཅི་ནོག་ཟེར་ན་ཨི་ཀམ་པའུནཌ་བོ་ཀའི་རལ་ཀར་བོན་ནོག། ད་ང་དང་ཡུ་ཞུ་ལི་ཅི་ཆ་ཀྱག་ཟེར་ན་ང་དང་ཨོར་གེ་ནིག་མོ་ལི་ཀིའུལ་ཟེར་ནོག་པ། ཨོར་གེ་ནིག་མོ་ལི་ཀིའུལ་གུན་ནི་ནང་ཀོ་ཀའི་རལ་ལི་ཊི་ཡོང་ཀྱག་ཟེར་ནོག། ཨོར་གེ་ནིག་ཀའི་རལ་ལི་ཊི་ཅི་ཕི་ཡ་ཡོང་ཀྱག་ཟེར་ན་ཅི་ཕི་ཟེར་ན་ཁོ་ནི་ནང་ཀོ་sp3་ཧའི་བི་རི་ཌའི་ཟེ་ཤན་ཡོད་ཅེས་པེ་ཇ་སྟེ། ཏེ་བོ་ཁོ་ནི་གཉིས་པ་ནོག་ཇི་མེ་ཊི་ཀལ་བོ་ཁོ་ནི་ཅི་ཡོད་ཀྱག་ཟེར་ན་ཊེག་ཊ་ཧེ་ཌྲལ་ཇི་མེ་ཊི་ཀལ། ཀ་ནང་ཀོ་ཅ་རོ་གུ་རུབ་ཅིག་གི་ཅི་ཡོང་གོས་ནོག་ཟེར་ན་ཌིཕ་རེནཊ་ཡོང་གོས་ནོག། ཨ་གར་ཡང་ནི་གུ་རུབ་རེ་རེ་ཨ་གར་སི་མི་ལར་ཆ་ན་ཏེ་ནེ་ཅི་ཆ་ཀྱག་ཟེར་ན་ཏེ་བེ་ཇ་སྟེ་ཕོར་ཨེག་ཛམ་པལ་ཨི་ཀ་ང་དང་ཡོད་ཀྱག་CH3། ཨ་གར་ཕོར་ཨེག་ཛམ་པལ་ཨི་ཀ་ཡང་CH3་ཡོད་ན་ཀ་ཏོ་ཏེ་ནེ་ཨི་བོ་ཅི་ཆ་ནོག་ཟེར་ན་ཁོང་སྐེ་བར་ལ་སི་མེ་ཊྲིག་ཆ་ཅེས་པེ་ཇ་སྟེ་ནོཊ་སུ་པར་ཨིམ་པོ་ཟི་བལ་ཆ་ནོག། ཏེ་ནེ་ཀ་བེ་ཇ་སྟེ་ང་དང་ཨེ་ཀའི་རལ་ཏེ་བེ་ཇ་སྟེ་ང་དང་འོ་ཏེ་ཀམ་པའུནཌ་བོ་ཅི་ཀོན་སི་ཌར་ཅོ་ནོག། ཨིན་ཨེག་ཊིབ་ཀམ་པའུནཌ་ཟེར་ནོག་ཡ་ཨོབ་ཊི་ཀ་ལི་ཨིན་ཨེག་ཊིབ་ཀམ་པའུནཌ་ཟེར་ནོག། ཏེ་ནེ་ངས་ཡང་འོ་ན་ངས་ཨི་ཀ་ཧོམ་ཝརཀ་ཅིག་བཏང་སྟེ་2-བུ་ཊ་ནལ། 2-butanol ལི་ཅི་ཅོ་ཅེས་ནོག་ཟེར་ན་ཨིན་ན་ཙོགས་ལ་དག་ས་ཨི་ཀ་མེན་ཤན་ཅོས་ཏེ་འདུག་ཨ་ལེ། འོ་ཏེ་བོའི་མི་རར་ཨི་མེཇ་པོ་ང་ཏང་ཉེ་ཡང་ནེ་ཅོས་ཏེ་ང་ཏང་གྲུབ་པའི་ཀ་གལ་ཆེ་ནོག་ཁྲིག་ར་ལེ། ཝཊས་ཨེབ་གྲུབ་པའི་ཀ་ཤེར་ཅོ་ཅེས་ནོག་ཚང་མས། ནེགསྟ་ང་ཏང་སི་ཊེ་རི་ཡོ་མར། ཝརཌ་སི་ཊེ་རི་ཡོ་མར་བོ་ཅི་ནོག་ཟེར་ན་ཁ་ཏོ་ཏེ་मिरर इमेजेस होने नो, कावे ना को नॉन सुपरइम्पोजेबल। जैसे अभी हमने एग्जांपल चोस तो नोक लैक्टिक एसिड है। ओ ते ओन ची छत क्या ना नॉन सुपरइम्पोजेबल छचेस वजह से कोने मिरर इमेजेस को ना स्टीरियोमर जत क्या। ओ ते मिरर इमेजेस बो ची जत क्या ना इनेंशियोमरिज्म प्रोसेस बो ची जत क्या ना इनेंशियोमरिज्म जत क्या। तेने ओ ते नॉन सुपरइम्पोजेबल छकने मिरर इमेजेस कुना ची जानोक लो इनेंशियोमर्स। तेने ओ ते आइसोमर्स कुना ची जानोक जना स्टीरियोमर्स जानोक लो सो। ता इका ता कंपाउंड जे शो चोस, अनदर मॉलिक्यूल जे शो चोस ते यो तो ची 2-ऑक्टेनॉल। 2-ऑक्टेनॉल इनंग को कार्बन नंबर सम दुक ले 1, 2, 3, 6, मतलब कि 8 मिनो। 8 उत पसंग ते फिर ऑक्टा का number of the carbon चिनोक जना 8 उत नोक। तेने सेकंड पोजीशन का ची दुक जना OH group second position दुक। इनंग को अंगताई C6H13 बो अंगताई towards the viewer mention चोस नोक। तेने OH ग्रुप बो अंगताई away from the observer. सो ता अंगताई ई कंपाउंड ए इका अंगताई अगर mirror image, mirror जिबोर ना कतो तेने ई कंपाउंड ए मिरर इमेज पो अंगताई इका थोप ते नोक। तेने ई कंपाउंड ए मॉलिक्यूल ग्रुप संग मची दुक डिफरेंट मिनो। एक CH3 है, दूसरा OH नोक, निसुम्पा H नोक खला, यू CH3 दुक। तेने ई मिरर इमेज का चिक थोआ चिपो, अगर ई कंपाउंड बो इका ओवरलैप चुआ चिपो नॉट सुपरइम्पोजेबल, सुपरइम्पोजेबल छामित क्या। तेने ते वजह से अंगता ई मॉलिक्यूल्स बो ची जिन जना इनेंशियोमर्स जते जिन, ठीक रहा ले। तेने इनेंशियोमर से मिरर इमेज ते मॉलिक्यूल का मिरर इमेज योत पर्टिकुलर मॉलिक्यूल ना इनेंशियोमर जते ज्याद ते उन्हें कैरेक्टरिस्टिक्स चीज के क्या ना, एक तो नॉट सुपरइम्पोजेबल योंगो समानो। तेने अगर सुपरइम्पोजेबल छामेत ना ऑप्टिकली एक्टिव नो सो आले। अगर ऑप्टिकली एक्टिव ना तेने at the and ngata ओते पर्टिकुलर मॉलिक्यूल लेनंग को कायरलिटी दुख जते ngata पता चानो। But exceptional case जो क्या, जैसे ई कंपाउंड नो खला ले, ई कंपाउंड बो, सॉरी, ई कंपाउंड बेनंग को ची दुख जना, फॉर एग्जांपल, हाँ। जैसे कि ngata ई नंग को, ई कंपाउंड नंग को no exceptional case. Exceptional case क्या है कि ngata को 2,3-डाइक्लोरोब्यूटेन, 2,3-डाइक्लोरोब्यूटेन जना ब्यूटेन का कार्बन चेंज हो क्या, का 2 पोजीशन और 3 पोजीशन का क्लोरीन ग्रुप क्या खला ले। तेने ई नंग को ngata ची दुख जना कायरल सेंटर नीस दुख लो, सो आले। कायरल सेंटर सम दुख लो, नीस दुख लो। But you optically active मानोक लो। रीजन क्या है ऑप्टिकली एक्टिव चिप है मानोक जना कोई नंग को आइसोमर्स मांग पो फॉर्म चो या ना नोक लो। बट इस ई नंग को इजुक आइसोमर्स चिप जो क्या लो का इनएक्टिव हो क्या लो। चिप जना अगर ngata ई कोने सेंटर ई कार्बन इसके कार्बन इसके जुंग अगर ngata mirror जिपोना या प्लेन मिरर जिपोना का तो तेने ची छा क्या जना खोंस का सुपरइम्पोजेबल छा क्या। तेने सुपरइम्पोजेबल सों पसंग ऑप्टिकली इनएक्टिव सों आले। तेने ते कंपाउंड उनका ऑप्टिकली एक्टिव योत, ते उन्हें कंडीशन चिचिरी योत क्या। तांगता पता छा नोक इका कि कायरलिटी से कंडीशन चिचिरी योत। For example, carbon जिक कंडीशन क्या होना चाहिए? अगर chiral optically active छे, कार्बन एटम बुची होसनो, कायरल होसनो। कायरल मतलब नॉट सुपरइम्पोजेबल होसनो, खला ले। तेने मिरर इमेज पो नॉट सुपरइम्पोजेबल कायरल मतलब ची नोक जना, यांग कंडीशन चिक ची यू पिन कि कार्बन जी कायरल होंग से पिया खोने ग्रुप्स ची होंगो सपिन, डिफरेंट होंगो सपिन। ठीक है। तेने खोने elements of symmetry योंगो समानो जतनो, प्लेन या तो plane of symmetry योंगो समानो, centre of symmetry, axis of symmetry योंगो समानो। Plane of symmetry जैसे कि मैंने ई नंग को एक्सेप्शनल केस नंग को 2,3-डाइक्लोरोब्यूटेन कंसे मचो सले, ई नंग को ची होतनो ना, plane of symmetry होत पसंग खोन ऑप्टिकली इनएक्टिव होतनो। ता ई नंग को ngata plane of symmetry, centre of symmetry ना axis of symmetry basic definition जिंगा ता सिलना लो। ཏེ་ནེ་plane of symmetry ཨ་བོ་ཅི་ནོག་ཟེར་ན་ཀ་བོ་མི་རར་པི་ལེན་ཟེར་ཏེ་ནོག། ཀ་བོའི་ང་ཏང་སིག་མ་པི་ལེན་ཟེར་ཏེ་ང་ཏང་ཌི་ནོཊ་ཅོ་ནོག་ལོ་སོང་། ཕོར་ཨེག་ཛམ་པལ་ཨི་ནེ་མི་ཛོ་ཊར་ཊ་རིག་ཨེ་སིཌ་ཅིག་ཡོད་ཀྱག། མི་ཛོ་ཊར་ཊ་རིག་ཨེ་སིཌ་དེ་ནང་ཀོ་ང་ཏང་ཅི་ཡོད་ཀྱག་ཟེར་ན་OH གུ་རུབ་ནང་ཀར་བོན་ཙམ་འདུག་ཨི་ནང་ཀོ། ཀའི་རལ་སེན་ཊར་གཉིས་ཙོགས་ཀན་སི་ཌར་འདུག་ཨ་ལེ། བཊ་ཨི་ནང་ཀོ་ཅི་ནོག་ཟེར་ན་ཁོང་གཉིས་ཀ་མི་རར་ཨི་མེཇ་ཆ་ཀྱག། མི་རར་ཨི་མེཇ་ནོག། ཨི་ཀ་ཨི་ཡོ་ཝེ་ལོ་ཝར་ཨི་ཟུག་པོ་ནང་ལོ་ཝར་ཀར་བོན་ནི་གུ་རུབས་ནང་ཨ་པར་ཀར་བོན་ནི་གུ་རུབས་གཉིས་ཀ་ཅི་ཡོད་ཀྱག་མི་རར་ཨི་མེཇ་ནོག། བཊ་ཁོང་ནི་བར་ལ་པི་ལེན་མི་རར་ཨི་མེ་ཇི་ནེ་རི་ལའིན་ཅིག་ག་ང་ཏང་པཱས་ཅོ་ན་ཁོང་གཉིས་ཀ་ཅི་ཆ་ཀྱག་ཟེར་ན་སུ་པར་ཨིམ་པོ་ཟི་བལ་ཆ་ཀྱག། ཏེ་བ་ཇ་སེ་ཨི་ཀར་བོན་པོ་ཅི་ནོག་ཨི་མོ་ལི་ཀིའུལ་པོ་ཀོམ་པའུནཌ་པོ་ཅི་ནོག་ཟེར་ན་ཨེ་ཀའི་རལ་ནོག། ཏེ་ཨོབ་ཊི་ཀ་ལི་ཨེག་ཊིབ་ཨིན་ཨེག་ཊིབ་ནོག་སོང་། གཉིས་པ་སེན་ཊར་ཨོཕ་སི་མེ་ཊི་རི། སེན་ཊར་ཨོཕ་སི་མེ་ཊི་རི་ནང་ཀོ་ཅི་ཡོད་ཀྱག་ཟེར་ན་ང་ཏང་པར་ཊི་ཀུ་ལར་ཨི་ན་ཨེག་ཛམ་པལ་ནང་དུ་ནོག། 1,3-dichloro-2,4-dimethylcyclobutane། ཨི་ནང་ཀོ་ཝན་ནང་ཝན་ཀར་བོན་ཡུ་སའི་ཀླིག་ཀོམ་པའུནཌ་ནོག་ཧ་ལ་ལེ། ཝན་པོ་ཟི་ཤན་ནང་ཐྲི་པོ་ཟི་ཤན་ནང་ཀོ་ཀློ་རིན་ཡོད་ཀྱག། ཏེ་ཕི་ཡ་ཌའི་ཀློ་རོ་ཟེར་ཏེ་ནོག། ཊུ་པོ་ཟི་ཤན་ནང་ཕོར་པོ་ཟི་ཤན་ནི་ཀ་མི་ཐའིལ་གུ་རུབ་ཡོད་ཀྱག། ཏེ་ཕི་ཡ་སའི་ཀློ་བུ་ཊེན། སའི་ཀླིག་ཀོམ་པའུནཌ་ཡོད་པ་བུ་ཊེན་ཙམ་ཀར་བོན་ནམ་བར་ 4 number of carbons ཡོད་པ་སང་སོང་སྟེ་ནོག་ཧ་ལ་ལེ། ཡུ་ཞུ་ཨ་ལི་ང་ཏང་མོ་ལི་ཀིའུལ་ཟེར་ནོག་པ། ཀ་ཨོབ་ཊི་ཀ་ལི་ཨི་ཝན་ཡུ་ཞུ་ཨ་ལི་མོ་ལི་ཀིའུལ་སོང་ནི་ནང་ཀོ་ཅི་ཡོད་ཀྱག་ཟེར་ན། ཏེ་མོ་ལི་ཀིའུལ་སོང་ནི་ན་ཆ་ནོག་ལོ་སེན་ཊར་ཨོཕ་སི་མེ་ཊི་རི་ཀ་ནང་ཀོ་even number of carbon atoms ཡོད་སོང་། ཨི་ནང་ཀོ་ཀར་བོན་ཨེ་ཊམ་ཙམ་འདུག་ལེ་ཕོར་འདུག་ཧ་ལ། ད་ང་ཏང་ཨི་ནང་ཀོ་ཨི་ཨི་ཟུག་ནོག་པ། Fourth lecture, fourth lecture. ཨི་ཀོམ་པའུནཌ་པོའི་ནང་ཀོ་ཡོད་སོང་ལེ། ཨི་ལ་ས་ལ། ཨི་ནང་ཀོ་ང་ཏང་ཅི་ཡོད་ཀྱག་ཟེར་ན་ཀ་སེན་ཊར་ཨི་ཀོམ་པའུནཌ་པོའི་ནང་ཀོ་ང་ཏང་སེན་ཊར་ཨོཕ་སི་མེ་ཊི་རི་འདུག་ཟེར་ཀར་མོ་ཀ་ཟུག་ཨའི་ཌེན་ཊི་ཕའི་ཅོ་ནོག་ཟེར་ན། ཨི་མོ་ལི་ཀིའུལ་ནོག་པ་ལེ། ཨི་ཀར་བོན་ནམ་བར་ 1, 1, 2, 3, 3 པོ་ཟི་ཤན་ནི་ཀ་ང་ཏང་མི་ཐའིལ་གུ་རུབ་ཅིག་མིན་ནོག་ཀ་ལོ་ཝར། འོ་ཏེ་མོ་ཀར་བོན་ནི་ཀ་ཨ་གར་ང་ཏང་ལའིན་ཅིག་ཨི་མེ་ཇི་ནེ་རི་ལའིན་ཅིག་ཌྲོ་ཅོ་ན་སེན་ཊར་ཚག་པེག། ཏེ་ནེ་འོ་ཏེ་ན་ལའིན་བོ་ཨ་གར་ང་ཏང་ཨེགས་ཊེན་ཌ་ཅོས་ཏེ་ཏེ་ན་མོ་ལི་ཀིའུལ་བོ་ང་ཏང་ཐོབ་པ་ན་ཡུ་ཀློ་རིན་ནི་ནོག་ཧ་ལ་ལེ། ཀློ་རིན་ཨི་ཀ་ནེ་ལའིན་ཅིག་ཨེགས་ཊེན་ཌ་ཀར་བོན་ནམ་བར་ 3 ཀ་ང་ཏང་ཀློ་རིན་འདུག་ལེ། འོ་ཏོ་ང་ཏང་ཨེགས་ཊེན་ཌ་ཅོས་ཏེ་ན་ང་ཏང་ཨེ་ཟུག་ཀར་བོན་ནམ་བར་ 1 ཚག་པེག་ཆ་ན་ཀ་ཏོ་ཏེ་ན་ཨ་གར་ཨེ་ལི་མེནཊ་བོ་ཨེ་ཊམ་བོ་ཐོབ་པ་ན་ཏེ་ནེ་ཨིས་ཀ་མ་ཏ་ལབ་ཡེ་ཧེ་ཀི་ཏེ་ནང་ཀོ་ཅི་ཡོད་ཀྱག་ཟེར་ན་སེན་ཊར་ཨོཕ་སི་མེ་ཊི་རི་ཡོད་དེ་ནོག་ལོ། ཏེ་ནེ་ཡུ་ཞུ་ཨ་ལི་སེན་ཊར་ཨོཕ་སི་མེ་ཊི་རི་ཏེ་ཀོམ་པའུནཌ་སོང་ན་ཐོབ་བ་ནོག་ཀ་བོ་ང་ཏང་ན་ even number of carbon atoms ཡོད། ཏེ་ནེ་ཨ་གར་སེན་ཊར་ཨོཕ་སི་མེ་ཊི་རི་ཡོད་ན་ཡུ་ཅི་ནོག་ཟེར་ན་མོ་ལི་ཀིའུལ་བོ་ཨོབ་ཊི་ཀ་ལི་ཨིན་ཨེག་ཊིབ་ནོག་སོང་། ཏེ་ནེ་ཏི་སི་ར་སེན་ཊར་ཨོཕ་སི་མེ་ཊི་རི་ཨེག་སིས་ཨོཕ་སི་མེ་ཊི་རི། ཨེག་སིས་ཨོཕ་སི་མེ་ཊི་རི་བོ་ང་ཏང་ CN ན་བོ་ཌི་ནོཊ་ཅོ་ནོག་ལེ། ཇབ་ཀི་ཨི་སེན་ཊར་ཨོཕ་སི་མེ་ཊི་རི་ནང་ཀོ་ཅི་ཡོད་ཀྱག་ཟེར་ན་ཨེག་སིས་ཨོཕ་སི་མེ་ཊི་རི་ནང་ཅི་ཡོད་ཀྱག་ཟེར་ན་མོ་ལི་ཀིའུལ་བོ་ཨ་གར་ང་ཏང་རོ་ཊེཊ་ཅོ་ན་པར་ཊི་ཀུ་ལར་ 360 divided by n number of times ཅོས་ཏེ་ནང་ n བོ་कोई भी नंबर हो सकता है, मतलब number of rotations ནོག་སོང་ལེ། ཨ་གར་ང་ཏང་ 2 times རོ་ཊེཊ་ཅོས་ཏེ་ང་ཏང་སེམ་སི་མེ་ཊི་རི་ཐོབ་པ་ན་ཏེ་ནེ་འོ་ཏེ་ 2 བོ་ཅི་ནོག་ཟེར་ན་ n ནམ་བར་ནོག། ཏེ་ཨ་གར་འོ་ཏོ་ཅོས་ཏེ་ནང་མོ་ལི་ཀིའུལ་སེམ་ཇི་མེ་ཊི་རི་ཐོབ་པ་ན་ཏེ་ནེ་ཏེ་མོ་ལི་ཀིའུལ་ལི་ནང་ཀོ་ཅི་ཡོད་དེ་ནོག་ཟེར་ན་ཨེག་སིས་ཨོཕ་སི་མེ་ཊི་རི་པི་རེ་ཛེནཊ་ཡོད་དེ་ནོག། ཕོར་ཨེག་ཛམ་པལ་ང་ཏང་ཨི་ཀ་ཨེག་ཛམ་པལ་ཅིག་བཏང་སྟེ་འདུག་བེན་ཛིན། བེན་ཛིན་ནི་ནང་ཀོ་བེན་ཛིན་བོ་ཨ་གར་ང་ཏང་རོ་ཊེཊ་ཅོ་ན་ 360 divided by 6 ཅོ་ཅིག་པོ་ཨ་གར་ང་ཏང་ 6 ཊའིམ་རོ་ཊེཊ་ཅོ་ཅིག་པོ་ 360 divided by 6 ཟེར་ན་ཀ་ཙམ་ཆ་ནོག་ 60 degree angle། ཨར་ཧར་ 60 degree angle ཀ་རོ་ཊེཊ་ཅོ་ཅིག་པོ་ང་ཏང་ཅི་ཐོབ་པ་ཀྱག་ཟེར་ན་སེན་ཊར་ཨོཕ་སི་མེ་ཊི་རི་ཐོབ་པ་ཨེག་སིས་ཨོཕ་སི་མེ་ཊི་རི་ཐོབ་པ་ཀྱག། ཨེག་སིས་ཨོཕ་སི་མེ་ཊི་རི་ཐོབ་པ་བེན་ཛིན་བོ་ཅི་ནོག་ཟེར་ན་ཨོབ་ཊི་ཀ་ལི་ཨིན་ཨེག་ཊིབ་ནོག་སོང་། 60 ཌིག་རི་ང་ཏང་བེན་ཛིན་བོ་རོ་ཊེཊ་ཅོ་ཅིག་པོ་སེམ་ཇི་མེ་ཊི་རི་ཐོབ་པ་ཀྱག། इसका मतलब ये है कि इस कंपाउंड में ཨི་ཀོམ་པའུནཌ་ནི་ནང་ཀོ་ཅི་ཡོད་ཀྱག་ཟེར་ན་ center of symmetry, axis of symmetry present ཡོད་དེ་ནོག། ཏེ་ནེ་ང་ཏང་པར་ཊི་ཀུ་ལར་ལི་ང་ཏང་བེན་ཛིན་ནི་ནང་ཀོ་ C6 axis of symmetry present ཡོད་དེ་ནོག་སོང་ལེ། ཏེ་ནེ་ཡུ་ང་ཏང་འགྲིག་ཧ་ལ་ལེ། ང་ཏང་ནེགསྚ་ཀ་ལཱས་ནང་ཀོ་ང་ཏང་ཅི་སིལ་ཅེ་ནོག་ཟེར་ན་ཀོན་ཕོར་མརས། ཀོན་ཕོར་མརས་ནང་ཀོ་ང་ཏང་ཨི་ཐེན་ནི་ཀོན་ཕོར་མརས་བོ་ང་ཏང་ཌི་ཊེལ་སི་ཊ་ཌི་ཅོ་ཅེ་ནོག་ལེ། ཨི་པྲེ་ཛེན་ཊེ་ཤན་བོ་ངའི་གུ་རུབ་བི་ཀ་ལེན། ཏེ་ནེ་thank you so much ཚང་མ་ལ།